ሰላመትና ትከበቶ ትረኤሞ ቅሩብ እንደገኩም በርናምጅና ታብዕ ለህሌኩም ሓይሳም መጣብለ ቴሌቪዝዮን ኤረትርያ እንደ ትሌኮ አክባር ቀድም ግልኩም ወሰልፍ ክመ ልሙድ ለዐባይ አርእሱም። ልጅነት ኦሎምፒክ ኤረትርያ ስትራቴጅያይት ስታት ሸቅል አዳሌት። ስካን ድግሳ ነሐሮም እንደ ነዘመው እብ ሰዳይት ማሽኔሪ ኒበ ለአሰኑ ህለው። ገበይ ረድምየት ከርመድ ደንበ ዘራጼን ሙዴርየት ሐጋት እብ ኬዋት ሰኔ። ቅብለት ኮርያ ሐዲስ ለልትመራሕ ንዛም ጽዋር ክም ጀረበት ሐበረት። ፓኪስታን ዲብ አፍጋኒስታን ህጁም ሳሩክ ክም ወዴት ጣሊባን አተመረት። ናይጄርያ እት ቅብላት ዐደ እባ ወዴት ህጁም ዝያድ 70 እርሃብይን ቀትለት። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ልጅነት ኦሎምፒክ ኤረትርያ ምን ሰነት 2022 እስክ ሰነት 2025 ለትትመራሕ እባ ስትራቴጅያይት ስታት ሸቅል አዳሌት። ዲብለ ማሕበር ጎማት አውለውያት ሀደፍ ወስታት ኤታን በቃዓት መአሰሳት፣ ንዝም እዳረት አርዛቅ፣ ጠወሮት ስታቲባት፣ ጌማም ወመራቀበት፣ ተጠውር ልጅነት ኦሎምፒክ ኤረትርያ ወፌደራልያት ለልብል አውራቅ ሕፍዝ እበ ሰብ መቅደረት እዳረት መርከዝ በቃዓት መአሰሳት ኤረትርያ ትቀደመ ወንቃሽ ገብአ ዲቡ። እተ መስኡሊን መፈወድየት ዓዳት ወርያደት፣ መመቅርሐት ፌደራልያት ወጠኒ ወካይል ውዛራት ተዕሊም ወድፋዕ ለሻረከው ዲባ፣ ዮም 16 አፕሪል ለገብአት ዓደት መድቢ፣ ርኢስ ልጅነት ኦሎምፒክ ኤረትርያ ሰይድ ልኡል ፍስሃዬ፣ አፍካር ወአራእ ምህም ክምሰል ትረከባ ወአትፋህም ሕበር ክምሰል ትባጽሐ ሸርሐ። መፈወድ ዓዳት ወርያደት ኤረትርያ ሰፊር ዘመደ ተክለ እብ ጀሀቱ፣ እብ ስታት ለልትመራሕ ሸቅል ትሉሉይ ዐቦት ክም ለአክድ፣ ለትቀደመ አፍካር ወይማም ዲብ ፍዕል እግል ልውዓል፣ ኩሎም መሻርከት መጃላት ርያደት አበርካቶም እግል ለዓቡ አትፋቀደ። ስካን ድግሳ ሙዴርየት ሰገነይቲ ማሎም ወነሐሮም እንደ አትመቃርሐው፣ ምን ክዳማት በረ ጋብእ ለጸንሐ ከዛን እብ ሰዳይት ማሽኔሪ ለአሰኑ ህለው። ለለከስስ ታሪር ብነ ተፋሲሉ ህኒ ምን መንሱር ዐስማን። ስካን ድግሳ ምዴርየት ሰገነይቲ ማሎም ወነሐሮም እንደ አትመቃርሐው፣ ምን ከደማት በረ ጋብእ ለጸንሐ ከዛን እብ ሰዳይት ማሽነሪ ለአሰኑ ህለው። ለምን 10 አፕሪል እብ መባደረት ሸዐብ ለአስተብደ ሽቅል፣ እብ መዓወነት ውቅል ስካን ወሰብ ምህነት ሐርስ ሰኒ ለአተላለ ክም ሀላ፣ ምዲር ለምዴርየት አሰይድ ሀይለማርያም ዮውሃንስ ሸርሐ። ለሽቅል ምን ለታብዖ ለህለው ሰብ ምህነት ሐርስ፣ በዐል መቅደረት ሕፍዘት ማይ ወትርበት ሻብ መንግስተአብ ደበሳይ እት ለሀበየ ሐብሬ፣ ለዲብ ዝባን ድግሳ ዐደ ጋሕኔ ለትትበህል አካን ለህላ ቀደም 15 ሰነት እብ ሕኩመት ለትሸቀ ከዛን፣ ቀደም ሐምስ ሰነት ለሳደፈዩ ብቆት ሀጊግ በረ ምን ክድመት ጋብእ ክም ጸንሐ ሐቆለ ሸርሐ፣ ስካን እብላ ነስአወ መባደረት ሰኔት፣ ለፈርሰ ብናሁ አስነዮት፣ ለብዕድ ጸሪግ፣ ሀዋ ለፈግር እቡ አርሐቦት፣ እብ ሳወዮት እመን ወራታት ልሰርገል ክም ሀለ አብርሃ። ለእብ ሰዳየት ዶዘር ልሰርገል ለሀለ ሽቅል ክም ተማ፣ ለከዛን 120,000 ምትር ምክዓብ ማይ እንደ ጸብጣ፣ ዔማት ማይ አዳም ወንዋይ ዲብ አድመኖት ፍገሪት ሰኒ ክም ወዴ ለሐበረ ሻብ መንግስተአብ፣ ደማነት እግል ልርከብ ወእግል መደት ረያም ከደማት እግል ለሀብ፣ ምን ለዐል ከዛን ለህለ ሓስያት እግል ልትሻረዕ ትፋና። ዲብ እዳረት ምዴርየት ሰገነይቲ መስኡል እቅትሳድ ዐማር አሰይድ ኪሮስ ተስፋሚካኤል ወመስኡል ሐርስ አሰይድ እያሱ አሰፋው እብ ጀህቶም፣ ለትነሰአት መባደረት መሰል ሰኔት ናይ ሽቅል ዐማር ክምታ ሐቆለ ሸርሐው፣ መሓግዝ ማይ ለበን ደገጊት እላ ለትመስል መባደረት እግል ልንሰአ ትፋነው። እት ሙዴርየት ሐጋት ምን ከርመድ አስክ ደንበ ዘራጼን ለተአተ ወካርበት ለጸንሐ 8 ኪሎ ሜትር ጽርግያ ረድምየት እብ ኬዋ ሰነ ወትርሕብ ህሌት። ለሽቅል እብ መሻረከት ስካን ደገጊት ዐድ ዕመር፣ ደንበ ዘራጼን፣ ደንበ ዐዲ ጸጋይ፣ ጉልድሚት ወደንበ ዐዲ ተስፉ ልሰርገል ክም ሀላ ወኪል ኤሪና ሐበረ። እስክላ 5 ኪሎ ሜትር ክም ሰና ለተርፈ ዲብ መደት ሐጫር ክም ተምም ለሸርሐው መመቅርሐት ለሽቅል፣ ሸሪከት መዋሰላት ሐራት አተውቡስ እግል ትየመም እግሎም ትፋነው። ልክና እንደ እንቱ ዲብ ፊራሮ ገማል ሸቁ ለህለው ስካን ደንበ ዐዲ ጸጋይ ካፊ አላት ማእቶት እግል ልዳለ እግሎም ጠልበው። ምስል መትከላስ ለሽቅል ምን ሙዴርየት ሐጋት ስካን እዳራት ደዋይሕ ዐሸረ፣ ዐድ አረይ ሸበቅ ወዐድ ዑመር፣ ምን ሙዴርየት ዔላ በርዕድ ስካን ደቂ ዐንዱ ወእድርባ፣ ምን አቅሊም ጋሽ ባርካ ህዬ ስካን እዳራት ደዋይሕ ጉላ መትነፈዐት ክም ገብኦ ለረከብነ ሐብሬ ተአሽር። እት ምዴርየት ሰንዓፈ፣ አምር ደረሰ ወሙደርሲን ዲብ ቃኑን ወመዳፈዐት ብቆት እግል ልዕበ ለአመመ ተእሂል፣ ምን ደንጎባ ናይ ወርሕ ማርስ አስክ ዮም 9 አብሪል ተህየበ። ቃእድ መርከዝ ፖሊስ ለሙዴርየት ካፕቴን ገብረሂወት ገብረየሱስ እት ለሀበየ ሸርሕ፣ ሸባብ ደረሰ ዕዉታም እግል ልግብኦ፣ ቃኑን እግል ለሐሽሞ ወምን ጀራይም እግል ሊሪሞ ሐቆ ለአትፋቀዳ፣ እት መዳርስ አው በረ ምኑ ለጀረ ኪደት ቃኑን እግል ለሓርቦ ወሰብ ጀሪመት እግል ልሰልሞ ትፋነ። ኢናይካ ኢሒዝየት ወሕጉዛም ስዴት ለልብል ሕሽሞታት ኤረትርያ፣ ጀራይም ወዐገብ ዲብ ዳፍዖት ምህም ክምሰልቱ ለሐበረ ካፕቴን ገብረሂወት፣ እብ ዋጅብ እግል ልተብዑ መክረ። መስኡል ዳፍዖት ጀራይም አሰይድ አብርሃም ክፍለማርያም፣ ደረሰ ቀዋኒን መዳርስ ሐቆ ሐሸመው፣ ሰብ መሰል ክም ገብኦ ሐቆ ለሸርሐ፣ ምስል ፖሊስ እግል ልትዓወኖ ሊከ ቀደመ። መሻርከት እብ ጀሀቶም፣ ፈዛዐት መጅተማዕ ዲብ ቃኑን እግል ትትወቀል፣ ተእሂል እግል ልትላሌ ወፖሊስ ምን ሸዐብ ሐብሬ ዶል በጽሑ፣ አጊድ እግል ልብለስ ለልብል ወብዕድ ረአይ ቀደመው። ሐቆላ ሙሲቀት ሐጫር፣ አኽባር ካርጅ። ቅብለት ኮርያ ጀርቤ ሚሳይል ሐዲስ እግል ቲዴ ለሰዴ ሐዲስ ለልትመራሕ ንዛም ጽዋር ክም ጀረበት ሐበረት። ለማለ 16 አብሪል ለወዴቱ ጀርቤ፣ ዲብ ተሓት ምድር ጽዋር ኒኩሌስ እግል ትጀርብ ለባቱ ስታት ክም ለአርኤ ሰብ ሰልጠት ግብለት ኮርያ አሸረው። ለጀርቤ እሸ ክም ገብእ ክም ኢተአመረ፣ ምናተ ዕዉት ክም ዐለ ወሳእል እዕላም ቅብለት ኮርያመ አከደያ። ቅብለት ኮርያ እትለ ሰነት እላ ሌጣ ቃረት ለልትዓዴ ለሸምል ጀርቤታት ሚሳይል ክም ወዴት ለሸርሕ ተቃሪር፣ ለተጠውራት ኢመስኩበት ሽብህ ጀዚረት ኮርያ ክም ኬልብ ለአፍህም። ለምስዳራት እተ አዝናብ አሜሪካ ላተን ግብለት ኮርያ ወጃፓን ድቁጣት ወደ ክም ሀላ ልትቀየም። አሜሪካ ትረስ ቅብለት ኮርያ ትሉሉይ መንዕ ምንመ ወዴት፣ ቅብለት ኮርያ ላኪን ከበሩ ክም ኢትወዴ ተሐብር። ፓኪስታን ማለ 16 አብሪል ዲብ አፍጋኒስታን ህጁም ሳሩክ ክም ወዴት ጣሊባን ሻክወት ቀደመት። ሰበብ ለህጁም ብዝሓም ሰብ ደሐን ክምሰል ትቀተለው ለሐበረት ጣሊባን፣ መደረቱ ዲብ ፓኪስታን ቀሊል ክምሰል ኢገብእ ሕዝርት ህሌት። ተሓልፋ ሰለስ አምዕል ምስል አፍጋኒስታን እታ ልትሓደድ ድዋራት ፓኪስታን እብ ለገብአ ህጁም እርሃብ ብዝሓም አንፋር ዴሽ ፓኪስታን ክምሰል ትቀተለው ልትዘከር። እሊ ክእነ እንዴ እንቱ፣ ጣሊባን እግል ሰፊር ፓኪስታን ዲብ ዐዳ እንዴ ትላኬት መቃወመታ አከደት። አፍጋኒስታን ወፓኪስታን እብ ቀድየት ህጁማት አምን ኖስ ኖሰን ልትሻከያ ክምሰል ጸንሐያ ተቃሪር ለአፍህም። ጄሽ ናይጄርያ ምን ዮም 14 አብሪል እት ቅብለት ዐዱ እበ ወድዩ ለሀለ ህጁም ጥያራት ዝያድ 70 እርሃብይን ክም ቀትለ ሐበረ። እታ እት ሕዱድ ኒጀር ገብእ ለሀለ ህጁማት ብዝሓም ምን ለስሉሓም ክም ተሓከረው ወእት መምተለካት ከሳር ክምሰል ጀሬት ለጄሽ እብ ተውሳክ አሸረ። ኒጀር ዲብለ ዐመልየት ሰዳይት ጥያራት ክም ወዴት፣ ቅያደት ዴሽ ናይጄርያ ሻርሓም ህለው። ስሉሓም እርሃብይን እብ ፍንቱይ ቦኮ ሐራም ምን ሰነት 2009 ዲብ ናይጄርያ ዝያድ 4000 ነፈር እት ቀትሎ፣ ዝያድ 2 ሚልዮን ምን መሳክቦም ክምሰል ሸዕተረው ተቃሪር ለአፍህም። አርእስ ለአክባር እብ ድግማን። ልጅነት ኦሎምፒክ ኤረትርያ ስትራቴጅያይት ስታት ሸቅል አዳሌት። ስካን ድግሳ ነሓሮም እንዴ ነዘመው እብ ሰዳይት ማሽኔሪ ዲብ ለአሰኑ ህለው። ገበይ ረድምየት ከርመድ ደንበ ዘርአጽዮን ምዴርየት ሐጋት እብ ኬዋ ትሰኔ። ቅብለት ኮርያ ሐዲስ ለልትመራሕ ንዛም ጽዋር ክም ጀረበት ሐበረት። ፓኪስታን ዲብ አፍጋኒስታን ህጁም ሳሩክ ክም ወዴት ጣሊባን አተመረት። ናይጄርያ እት ቅብለት ዐዳ እበ ወዴት ህጁም ዝያድ 70 እርሃብይን ቀትለት። አክባር እብ ዓመት እትላ ትማም ህሌና፣ ምስላ ታርፍ ለሀላ በራምጃትና ነሐድገኩም። ሽክረን።